विश्व जड़े पुओ से किए दुर्योधन चलीगले कौन हम तुम गाँ दाण्डे चलीगले सुखिलारे लक्षे पद्म फुटे दब मिछ कथा मिछ कथा संपूर्ण मिछ कथा अरे पुराण कथा मिछ एबे 15 दिन तले ए पाला बोलुथले ए बही करूथले हाँ ढेंकानाल रे मने अछि हाँ आपण कहले दुर्योधन चलीले सुखिलारे पद्म फुटुछि हाँ पुराण रे लिखा आइछि आपण को कथा को मने रखिछि हाँ ठीक है दिन मंगलवार पड़िछि अच्छा भोर 8टा टाइम हाँ दुर्योधन बाहरले मार्केट को परिया पाई अच्छा मु कहली के सारे तो कहितले दुर्योधन चलीले फुटुछि हाँ आज टिके परीक्षा करबा परीक्षा कलु दुर्योधन चली गले ब्याग नै कि मार्केट दुर्योधन ब्याग नै कि मार्केट को परिया किनिबा गले मु जाय कि ता पाद चिन्ह को अनेइली अनेइलु खाली फोटा चिन्ह ए बोला खाली फोटा चिन्ह अरे को दुर्योधन कथा तू कहूचु से मधुबरार पुओ दुर्योधन बरा अरे से दुर्योधन कथा मु कहूची आ को कथा महाभारतर महानायक महामान्य लक्ष्य राजार मौरमणि महामान चक्री पर्णंग नारायण दुर्योधन तमे हेटा कहनो तो आपण जोगर कथा बोली बस मु कहली आम गां दुर्योधन बोली कला गति रे फुटई खाली चाली गले सुखिलारे पद्म फुटेई दब शंख निधिर नायक पद्म निधिर नायक आज्ञा विश्व रे कौनसी राजा अनर्घ मणि मुकुट पिंधि नाहांती जणे राजा से होउछंती दुर्योधन शिर देशे जार अनर्घ मुकुट कि भाग्य देइनी विधि अरे विधाता आउ कोन देई थांता से भलिया राजा आज आपनकर लाख बिंधिया पई जाउछंती जेतेले गले सिए किंतु अन्य राजा को भली द्रौपदी की चाहिना हम से क्या चाहिबे से तो घर को गले सब दिन देखा साक्षात हेबे चाहा चोई हेबे क्या अनेबे नाई रे दुर्योधन लाख बिंधिया पई गले लक्ष्य राजार मौरमणि दुर्योधन जालिले लक्ष्य राजार मौरमणि कला छाटी देला धनु आज्ञा धृतराष्ट्र सुनो ये पड़े आसी कुंडा तळे आहा पड़े आसी कुंडा तळे आहा पड़े आसी कुंडा तळे ये दोरांडी तापन मणि जन्म देला बहु पड़े जेतेडे आज्ञा ये तो नूतन युद्ध कौशल एमितिया युद्ध से केबे करि नथिला ये तळकु दृष्टि उपरकु मुष्टि राधा चक्र छाईटा पड़ी पानी रे पानी की निरीक्षण करिक रोही मच्छर छाई को निरीक्षण करिक सरविध करी तेणु धनुटा छाटी देला जेतेले धनु छाटी देछि सीधा आज्ञा पानी कुंडरे आसिक दुर्योधन पड़ी दोरांडी चाप करे मुंडी गुण देला बाहु ए पानी कुंडरे पड़ी पानी कुंडर आज्ञा सरसंधान करूछि आठ आउ लज्जार कथा किछि अछि कला अनर्घ मुकुट सह परिछद ये जलंधरे आसे फेरी हो आसे फेरी हाय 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 ए बुओ कला तो बाप लार अंध पुओ एते मंद आखि थाउ एही परी हो एही परी मणि सुर बाबू आया मुकुट पड़िछि गोटे जगह रे हां धनु गोटे जगह रे हां दुर्योधन जो हैरान हेछि जो भलिया लज्जित हैला दुर्योधन बाबा सेतिक आउ केही लज्जित हेई नाहांती सेठी शिखंडी कहिला शिखंडी कला छी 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 लक्ष्य राजा लाख बिंधिया को आसीथिले तुम भली केही लज्जित हेई नाहांती कोन हेतु कोनटे हे गला हेतु तुम बापा धृतराष्ट्र तांकर आखि नाही से अंध तुमे आखि थाई की मध्य अंध पुओ तुमे अंध मुह संभाली कथावार्ता करो दुर्योधन मु होउची मान चक्रवर्ती दुर्योधन मु एठिकी लाख बिंधिया को आसी मो बापा आसी नाहंती मो बापा अंध सत्य हेले भारत वर्ष रे तांकर किछि कृति नाही कोन कृति किछि ख्याति नाही बाबा मो बापा अंध कोन नष्ट हो गेला अंध पद में अंध लागिली मु होची मान चक्रवर्ती दुर्योधन रागी कहूची
ତୁ ଆମ ଗାଁ କାଳିଆ ତ ଉଠେଇକି ଦୌଡ଼ି ଯୋଉଠିକି ଦେଖା ହବ ଇଣ୍ଟରଭ୍ୟୁରେ ଏଠି ମୁଣ୍ଡକୁ ନଇବ। ମୋ ବାପା କଣ ଅନ୍ଧ କହିଲ? ତମେ ଅନ୍ଧ ପୁଅ ଅନ୍ଧ। ମୋ ବାପା ଏଠିକି ଲାଖ ବିନ୍ଧିବାକୁ ଆସିଛନ୍ତି, ମୁଁ ଆସିଛି ବିନ୍ଧିବାକୁ। ମୁଁ କେତେ ଥର ମୋ ବାପା ଅନ୍ଧ ହେଲେ ଭାରତ ବର୍ଷରେ କିଛି ଖ୍ୟାତି ନାହିଁ, କିଛି କୀର୍ତ୍ତି ନାହିଁ ତାଙ୍କର। କି କୀର୍ତ୍ତି ଅଛି ତମ ବାପା? ମୋ ବାପା ଅନ୍ଧ ସତ୍ୟ, ଚାମୁଣ୍ଡି ଚାମୁଣ୍ଡି 100 ପିଲା ଆଖି ଥାନ୍ତା ଗୋଟେ ପଞ୍ଚାୟତ ବା ବ୍ଲକ କରିଥାନ୍ତେ। ଚାମୁଣ୍ଡି ଚାମୁଣ୍ଡି ଦରାଣ୍ଡି ଦରାଣ୍ଡି 100 ପିଲା। ବୋପା କିଲୋ ଧନ୍ୟରେ ଯୋଗ୍ୟ ପୁଅ ବୋପାର ପ୍ରଶଂସା କରୁଛି। ଦୁର୍ଯ୍ୟୋଧନ ଲାଖ ବିନ୍ଧି ପାରିଲେନି ଆଜ୍ଞା, ନାଇଁ କେହି ଜଣେ ଲାଖ ବିନ୍ଧି ପାରିଲେ ନାହିଁ। ଶେଷରେ ଆପଣ ମାନଙ୍କର ରାଜା ଦ୍ରୁପଦ କହିଲେ, ନାଟକର ସୁନ୍ଦର ଶ୍ଲୋକ ଦେଖ ବାପା। ଘୋଷଣା କଲେ ରାଜା, କଲା ଧୀମତ୍ରେ ଶକୁନି କୁଳକ୍ଷୟ କରମ୍, ଧୀମତ୍ରେ ଦୁର୍ଯ୍ୟୋଧନ, ধীমত্রে গুরুদ্রোণস্য ধীমত্রে শতাধিক, যতগধা জীবচ্ছেষি পাণ্ডুপুত্র অর্জুন, রাধা চক্রম কিম ন বিধাত কন্যা ন চ দ্রৌপদী। ये पूरा प्रचंड पांडव श्लोक, অতি মূল্যবান শ্লোক আজ্ঞা। কলা ধীমত্রে শকুনি কুলক্ষয় করম, হে কুলবুড়া শকুনি। রাজা দ্রুপদ কলে তোতে শতধিক, ঠিক ঠিক পিতামহ ভীষ্ম তুমুকু ধিক, গুরু দ্রোণাচার্য তুমুকু ধিক, হে দুর্যোধন তম 100 ভাই কি ধিক। যদগ্ধা যদিও এ সমୟରେ জীবচ্ছেষী অর্জুন পাণ্ডুপুত্র, খালি অর্জুন জীবନରେ বঞ্চিকি থান্তা। রাধা চক্রম কি নদী ধাত, এ রাধা চক্রକୁ ভেদ କରି ମୋ କନ୍ୟାକୁ ସେ ନେଇକି ଯାଇଥାନ୍ତା। କନ୍ୟା ନଚ ଦ୍ରୌପଦୀ, ରାଧା ଚକ୍ରଟା ଭେଦ କରିଥିଲେ ମୋ କନ୍ୟା ମୁଁ ତାକୁ ଦେଇନଥାନ୍ତି। ଏଇଠି ଗୋଟିଏ ଓଡ଼ିଆ ପଦ ଗାଉଛି, ମହାବୀର ଶାଳୀ ପାଣ୍ଡବ ମୌଳି, ଇଏ ଥାନ୍ତେ ଯଦି ପାର୍ଥ মহাবীর শাড়ী পাণ্ডব মৌলি থামতে যদি পার্থ বীর, আজ যদি খালি অর্জুন থামতা এ লাখটাকে বিন্ধি থামতা, হায় কিন্তু দুর্ভাগ্য। যত গৃহরে মা কুন্তি সাঙ্গে পাণ্ডব অর্জুন জড়ি যাইছে, তাহলে কোন মো কন্যা সবুদিনে অনুযায়ী অবিবাহিত হইকি রহিব? রাজা পণকু পরিবর্তন কলে, কহিলে চণ্ডাল ঠারু ব্রাহ্মণ পর্যন্ত এ লাখ যিয়ে বিন্ধিব মো কন্যা দ্রৌপদী কি মু তাঙ্কু প্রদান করিবি। আজ্ঞা সুযোগ পাইগলে কৌরব বাহিনী, কৌরব বাহিনী সুযোগ পাইগলে রে। কোন সুযোগ পাইলে? যেতেবেলে আচাণ্ডাল ব্রাহ্মণ যায় কথা শুনিলে সঙ্গে সঙ্গে উঠিলে আপন মানଙ୍କର রশ্মিরথ কর্ণ। কৌরব কুলর প্রতিনিধিত্ব কলে কর্ণ লো বাবা। এ লাখটা বা হাতর খেল কর্ণক পাই। রাজা দ্রুপদঙ্কর জয় হে। জয় হও। কি তুমি? মু রশ্মিরথ কর্ণ। কুয়াড়ে আসিল? লাখ মু বিন্ধিবি। বিন্ধ। গোটিয়ে সর্তরে। সর্ত কোন? আপন যদি রাজি হেবে হ্যাঁ তাহলে মু লাখ বিন্ধিবি। তুমি প্রকাশ কর, মু মন পালি রাজি হেবি। বলে দ্রুপদ করিবে যেবে সম্মতি প্রদান, সম্মতি প্রদান, সম্মতি প্রদান, লাখ বিন্ধি রখিবি মু কৌরব সম্মান, কৌরব সম্মান, কৌরব সম্মান। আপন যদি সম্মতি দেবে হ্যাঁ মু লাখ বিন্ধি কৌরবর সম্মান রক্ষা করি। মু সম্মতি দেলি বিন্ধ। বিন্ধিবি? বিন্ধ। মু লাখ বিন্ধিবি সত। সত্য। কিন্তু কিন্তু কোন? ଆପଣଙ୍କର କନ୍ୟାକୁ ମୁଁ ନେବି ନାହିଁ। ବୋଲ ତମେ ଲାଖ ବିନ୍ଧିବ, ମୋ କନ୍ୟାକୁ ନବ ନାହିଁ? ନା। ମୋ କନ୍ୟା କଣ ହରଚଣ୍ଡୀ ବୋଦା ଭଳିଆ ବୁଲିବ? ଅଖିଳ ଆଜ୍ଞା। ଏଇଠି ରାଜା କହିଲେ, ହଁ କହିଲେ ତମେ ତ ଲାଖ ବିନ୍ଧିବ, ହଁ କନ୍ୟା ତ ତମର, ହଁ ତମେ କେମିତି କନ୍ୟାକୁ ନବ ନା ବୋଲି ନବ ନାହିଁ ନବନି ବୋଲି କହୁଛ, କାରଣ କଣ? ଶୁଣ, ହଁ
ଲାଖ ମୁଁ ବିନ୍ଧିବି ପିନ୍ଧିବ କିନ୍ତୁ କନ୍ୟାକୁ ନେଇକି ଆଉ ଜଣକୁ ଉପହାର ଦେବି। ଓହୋ ତମେ ପିନ୍ଧିବ ଆଉ ଜଣକୁ ନେଇକି ଉପହାର ଦବ। କର୍ଣ୍ଣ ବୋଇଲେ ଲାଖ ବିନ୍ଧିବି ମୁଁ ସତ ପିନ୍ଧିବି ମୁଁ ସତ ପିନ୍ଧିବି ମୁଁ ସତ ଦୁର୍ଯ୍ୟୋଧନେ କନ୍ୟା ଦେବି ଶୁଣନ୍ତୁ ସମସ୍ତ ଲାଖ ମୁଁ ବିନ୍ଧିବି ହଁ ଦୁର୍ଯ୍ୟୋଧନେ ଦୁର୍ଯ୍ୟୋଧନେ ମୋ ମୈତ୍ର ଦୁର୍ଯ୍ୟୋଧନକୁ ଏ କନ୍ୟା ନେଇକି ଉପହାର ଏଥିରେ କଣ ଅଛି ଆଉ ମାନେ ତମେ ଲାଖ ବିନ୍ଧ ହଁ। ତମେ ନେଇକି ହାରିକି ଦିଅ କି ଚାଣ୍ଡାଳକୁ ଦିଅ କି ଯାହାକୁ ଦିଅ ହଁ। ମୋର କିଛି ଯା ଆସି ନାହିଁ ଏ? ମୋ ଘରୁ ମାଲ ଉଠିବା ଦରକାର। ବୋଲା ମୋ ନାଇଁ ଘରୁ ତୁ ମା- ବୋପା କି କଂସେଇ ଆଚ୍ଛା ନାଇଁ ନାଇଁ ଏଇଟା ଭୁଲ ଝିଅକୁ ମାଲ କହୁଛୁ ଆଚ୍ଛା ଶୁଣିଲ ଏ ଆଗକୁ ସାବିତ୍ରୀ ଅମାବାସ୍ୟା ଆସୁଛି ହଉ ବସ ହେ ଜ୍ଞାନୀନ୍ଦ୍ର ପୁଙ୍ଗବ ଆଜ୍ଞା। ଏଇଠି ରାଜା ଦ୍ରୁପଦ ଖୁସି ହେଇଗଲେ ବାଃ କହିଲେ କର୍ଣ୍ଣଙ୍କ ପାଖରେ ଶକ୍ତି ଅଛି ହଁ ନିଶ୍ଚିତ ସେ ଲାଖ ବିନ୍ଧି ଦେବେ। ପାରିବି ମୋ ଜ୍ଞାନୀ ମଣ୍ଡଳୀ କର୍ଣ୍ଣ ଯେତେବେଳେ ଆଗୁସାର ହେଲେ ହଁ କର୍ଣ୍ଣଙ୍କୁ ପ୍ରତି ମୁହୂର୍ତ୍ତରେ ଆଜ୍ଞା ପରୀକ୍ଷା କରାହେଇଛି ମହାଭାରତରେ। ବାଃ ଅଖିଳ ବାବୁ ସାରେ ଆଜ୍ଞା ସେଇଠି ରଶ୍ମିରଥ କର୍ଣ୍ଣ ବାଃ ଲାଖ ବିନ୍ଧିବା ପାଇଁ ଯେତେବେଳେ ଗଲେ ହଁ ଭଗବାନ କୃଷ୍ଣ ଜାଣିଲେ ଆଜ୍ଞା କହିଲେ ନିଶ୍ଚିତ ଭାବରେ କର୍ଣ୍ଣ ଏ ଲାଖ ବିନ୍ଧିବ। ହଁ କଣ କଲେ କଗଲେ ନା ସୁଦର୍ଶନକୁ ନିର୍ଦ୍ଦେଶ ଦେଲେ হরি ভালো ভালো সেহু দেবে হরি ভালো ভালো সেহু দেবে হরি ଇଏ କର୍ଣ୍ଣ ସରବତା ବ୍ୟର୍ଥ আস ফেরি ଚକ୍ରରାଜ ସୁଦର୍ଶନକୁ ପ୍ରଭୁ ଆଜ୍ଞା ନିର୍ଦ୍ଦେଶ ଦେଲେ বাবা କହିଲେ ରାଧା ଚକ୍ର ତଳେ ତମେ ରହିବ କର୍ଣ୍ଣ ସ୍ୱରକୁ ବ୍ୟର୍ଥ କରିବା ଦାୟିତ୍ୱ ହଉଛି ତୁମର। আয়া ତେଣୁ ଚକ୍ରରାଜ ସୁଦର୍ଶନକୁ ଯେତେବେଳେ ନିର୍ଦ୍ଦେଶ ଦେଲେ হ্যাঁ ଇଏ କର୍ଣ୍ଣ ସ୍ୱର ବ୍ୟର୍ଥ କରିବା ପାଇଁ বাবা ସୁଦର୍ଶନ ପଳେଇଲା বাহ କିନ୍ତୁ হ্যাঁ ରଶ୍ମିରଥ କର୍ଣ୍ଣ ଏ କଥା ଆଜ୍ଞା ଜାଣିନାହାନ୍ତି। নাই ଅଖିଳ ବାବୁ সারে ଯେତେବେଳେ କର୍ଣ୍ଣ ଯାଇକି ପହଞ୍ଚିଲେ হ্যাঁ ତିନି হ্যাঁ ସୁସଞ୍ଚ ମଞ୍ଚ বাবা ଇଏ ଧନୁଟାକୁ ବାପା ଧରିଲେ বাহ କଲା ମୂର୍ତ୍ତିମନ୍ତ କୁନ୍ତି ସୁତ হ্যাঁ ମଞ୍ଚେ ଧନୁ ধনুকু মঞ্চি ভালো ভালো ধনুকু মঞ্চি হুঙ্কারি বিষ্ণু জঙ্কারি মঞ্চি দেবী মঞ্চি ଯେତେବେଳେ ମୂର୍ତ୍ତିମନ୍ତ କୁନ୍ତି ସୁତା ଆଜ୍ଞା ମଞ୍ଚରେ ଧନୁଟାକୁ ଖାଲି ଆମଞ୍ଚି ଦେଇଛନ୍ତି ଏ ଧନୁର ଟଙ୍କାଟା ବିରଞ୍ଚି ଗଲେ ବ୍ରହ୍ମାଙ୍କ ପର୍ଯ୍ୟନ୍ତ ଗଲା। বাবা ସ୍ୱର୍ଗପୁରରେ ବ୍ରହ୍ମା ଆଜ୍ଞା ବ୍ୟତିବ୍ରସ୍ତ ହେଇ ପଡ଼ିଲେ କହିଲେ ଆରେ ଏସବୁ କର୍ଣ୍ଣର କାର୍ଯ୍ୟ আয়া ଆଉ ଏମିତିଆ କାର୍ଯ୍ୟ ବିଶ୍ୱରେ କେହି କରିପାରିବେ ନାହିଁ। নাই ଆରେ ପୁଅ আয়া ଧନୁଟାକୁ ସିନା ହୁଙ୍କାରିକି ଆମଞ୍ଚି ଦେଇଛନ୍ତି হ্যাঁ ଆଜ୍ଞା କଣ ଲାଭ ହେଲା কোন হলা ନା ସୁଦର୍ଶନକୁ ଦର୍ଶନ କରି ଆଜ୍ଞା ସ୍ୱର ଆସିଲା লেউটি সর আসিলা লেউটি ହେଲା ନାହିଁ ଲାଖ ହେଲା ନାହିଁ ଲାଖ কহিলে লেউটি ସୁଦର୍ଶନକୁ ଦର୍ଶନ କରି ଚକ୍ରରାଜ ସୁଦର୍ଶନ ଆଜ୍ଞା ଲେଉଟିକି ପଳେଇ ଆସିଲା। ଯେତେବେଳେ ଲେଉଟିକି ପଳେଇ ଆସିଛି হ্যাঁ ଲାଖ ହେଲା ନାହିଁ ହେଲା ନାହିଁ ହେଲା ନାହିଁ ତାଳି ମାରିଦେଲେ। রাখো হেলা নাই হেলা নাই হেলা ରଶ୍ମିରଥ କର୍ଣ୍ଣ ସେମିତି ଆଜ୍ଞା ଛିଡା ହେଇଛନ୍ତି।